ܫܠܡܐ، ܐܘܥܕܐ ܟܠܢ ܒܐܝ ܐܪܝܢܐ ܕܬܠܬܘܬ ܟܬܝܐ ܐܘ ܒܝܬܐ ܕܐܝ ܓܘܕܐ ܕܗܡܪܒܝ ܚܕܐ ܡܓܘܕܐ ܪܒܐ ܕܘܣܘܬ ܘܡܓܘܕܐ ܪܚܝܡܐ ܕܘܣܘܬ ܝܐ. ܐܕܝܘܡ ܟܝܬܐ ܡܘܪܝܐ ܡܐܟ ܒܝܢ ܠܗܡܪܒܝ ܘܠܐܣܝܪܝܣܟܐ. ܠܓܢ ܗܡܪܒܝ ܐܘ ܡܐܟܢܐ ܚܕ ܡܕܪܓܐ ܝܐ ܕܩܡܪܝ ܠܗ ܟܡܩܪܒܝ ܓܠܒܐ ܠܘ ܕܪܓܐ ܥܠܝܐ ܕܘܣܘܬ Allsvenskan. ܒܣ ܠܓܢ ܐܣܝܪܝܣܟܐ ܘܠܡܦܪܓܢ̈ܐ ܕܐܣܝܪܝܣܟܐ ܐܘ ܡܐܟܢܐ ܟܬܠܗ ܡܥܢܐ ܚܪܬܐ. ܐܕܝܘܡ ܐܙܠܓܐ fans، ܐܡܦܪܓܢ̈ܐ ܘܐܪ̈ܚܡܐ ܕܐܝ ܓܘܕܐ ܣܡܝ ܚܦܝܛܘܬܐ ܘܠܓܢ ܓܘܪܫܝ ܐܘ ܙܘܗܪܐ ܕܘ ܟܢܘܫܝܐ ܕܘܣܘܬ ܟܠܒܫܝ ܦܢܝܪܬ ܘܟܣܝܡܝ ܓܝܪ ܡܝܕܘܢܐ ܠܓܢ ܓܘܪܫܝ ܐܝܕܐ ܩܕܝܡܐ ܕܝܐ ܘܕܘ ܟܢܘܫܝܐ ܕܘܣܘܬ. ܐܘ ܡܕܐ ܕܟܬܝܐ interessant ܒܘ ܡܝܕܢܐ، ܒܘ ܡܐܟܢܐ، ܐܪܒܥܐ ܡܫܬܥܝܢ̈ܐ ܕܐܝ ܓܘܕܐ ܕܗܡܪܒܝ ܣܬܐ ܡܪܒܢ ܒܐܝ ܓܘܕܐ ܕܐܣܝܪܝܣܟܐ. ܘܗܢܝ ܣܬܐ ܠܒܫܐ ܦܢܝܪܬ ܕܟܝܬܐ ܥܠܝܗ ܐܝ ܐܘܬܐ ܕܘ ܢܘܢ ܒܘ ܥܪܒܝ، ܝܥܢܝ ܕܟܐ ܩܨܕܝ ܐܡ ܡܝܕܘܢܐ ܕܡܚܬܐ ܥܠ ܐܬܪܥܐ ܘܥܠ ܠܒܘܬܐ ܕܡܫܝܚܝ̈ܐ، ܕܢܘܬܘܪ̈ܝܐ ܣܘܪ̈ܝܝܐ ܒܘ ܥܝܪܩ، ܒܡܘܨܠ. ܒܘ ܡܝܕܢܐ ܣܝܡܝ هدف ܘܡܟܠܝ ܐܘ ܥܡܝܕܢ ܡܘ ܥܝܪܩ ܡܐ ܡܘܨܠ. ܟܕ ܟܐ ܚܙܝܢܐ ܐܝ ܓܘܕܐ ܕܐܣܝܪܝܣܟܐ ܒܘ مكتب ܙܒܢܝܕܐ ܟܢܐ ܩܡܕܠܗ ܡܫܬܐܠܢܘܬܐ ܕܘ ܥܡܝܕܢ ܣܬܐ. ܐܝܢܐ ܩܐ ܕܐܝ ܫܢܬܐ ܕ2005 ܕܡܣܩܐ ܐܘ ܫܝܠܐ ܕܘ ܣܝܦܐ ܠܘ ܝܘܡܐ ܕܘܣܘܬ، ܡܚܬܐ ܐܘ ܫܝܠܐ ܕܘ ܣܝܦܐ ܒܘ ܝܘܡܐ ܕܐܝ ܡܕܝܢܬܐ ܕܘܣܘܬ ܟܠܗ. ܘܐܕܝܘܡ ܣܬܐ ܙܠܓܐ fans ܟܕ ܦܪܓܢ̈ܐ ܕܐܝ ܐܣܝܪܝܣܟܐ ܡܕܐ ܐܝ ܡܫܬܐܠܢܘܬܬܐ ܠܓܢ ܓܘܪܫܝ ܐܘ ܙܘܗܪܐ ܕܘ ܟܢܘܫܝܐ ܣܘܝܕܝ ܥܠ ܐܘ ܡܕܐ ܕܟܘܐ ܒܘ ܥܝܪܩ ܘܡܘܨܠ ܥܠ ܐܘ ܥܡܝܕܢ. ܐܘܥܕܐ ܟܛܘܪܝܢܢ ܚܘ ܥܡ ܚܙܘܢ̈ܐ ܕܘ ܡܐܟ ܒܝܢ ܠܘ ܡܐܟ ܕܐܣܝܪܝܣܟܐ ܘܗܡܪܒܝ. ܐܝ حشرات ܟܝܬܐ ܥܠ ܐܝ ܦܢܝܪܝܕܘܟ ܡܢ ܝܐ ܐܝ ܡܥܢܝܕܐ؟ ܐܝ ܡܥܢܝܕܐ ܝܥܢܝ ܒܘ ܥܪܒܝ، N ܝܥܢܝ نصراني. ܡܘܚܐ ܕܝܐ ܡܬܝܢܐ ܠܪܟܐ ܠܓܢ ܕܡܥܕܪܝܢܐ ܐܘ ܕܒܝܢܐ ܣܬܢܐ ܡܫܡܥܝܢܐ ܒܪܝܬܐ ܟܠܗ، ܡܥܘܢܝܢܐ ܐܘ ܥܡܝܕܢ ܕܟܬܝܐ ܒܘ ܥܝܪܩ، ܐܘ ܥܡܐ ܐܬܘܪܝܐ ܡܫܝܚܝܐ ܟܠܗ، ܠܓܢ ܕܘܟܐ. ܝܐ ܐܕܝܘܡ ܝܥܢܝ ܐܝ أغلبية ܒܫܪܘܠܐ ܐܬܝܢܐ ܠܓܢ ܡܚܘܝܢܐ ܐܘܝܘܬܐ ܠܘ ܥܡܝܕܢ ܕܟܬܝܐ ܬܡܐ ܒܘ ܥܝܪܩ ܒܡܘܨܠ. ܐܝ أغلبية ܠܓܢ ܕܘܟܐ ܐܬܝܢܐ ܐܕܝܘܡ. ܟܐ ܠܓܢ ܡܚܘܝܢܐ ܠܝ حكومة ܕܘ ܣܘܝܕ، ܝܥܢܝ ܠܐ ܒܣ ܗܘܐ ܦܬܝܐ ܠܓܢ ܦܠܣܛܝܢܝܐ. ܟܝܬܐ ܥܡܐ ܒܘ ܥܝܪܩ ܣܬܢܐ، ܟܝܬܐ ܥܡܐ ܐܬܘܪܝܐ ܘܣܘܪܝܝܐ ܕܩܫܝܥܐ ܒܘ ܥܝܪܩ، ܒܬܘܪܟܝܐ، ܒܣܘܪܝܐ، ܝܥܢܝ ܡܚܘܝܢܐ ܛܪܡܒܪܝ ܡܟܝܟܐ ܦܬܝܐ ܠܓܢ ܐܢܐ ܣܬܢܐ. ܬܘܕܝ. ܟܝܬܐ ܥܡܢܐ ܚܕܐ ܡܐ ܙܠܓܐ ܕܟܬܝܐ ܫܡܐ ܟܬܪܝܢ ܓܢܟ. ܟܬܪܝܢ، ܡܪܠܢ ܩܝܐ ܙܠܓܐ fans ܟܠܗ ܟܬܐ ܚܕܐ شكل ܦܢܝܪܐ ܘܚܪܦܐ ܐܥܠܐ. ܡܢ ܝܐ ܡܥܢܐ ܕܘ ܡܝܕܢܐ؟ ܐܝ ܡܥܢܐ ܕܝ ܦܢܝܪܝܕܢ ܘܕܝ ܚܪܦܐ ܣܬܐ ܕܟܬܠܢ ܟܠܢܐ ܐܥܠܝܢܐ، ܡܘܚܐ ܐܘ ܥܡܝܕܢ ܒܘ ܐܬܪܐ، ܐܢ ܣܘܪܝܝܐ ܡܫܝܚܝܐ ܒܡܘܨܠ ܢܝܢܘܐ، ܚܣܢܝ ܚܪܦܐ ܕܡܫܝܚܝܐ، نصراني، ܩܣܢܝ ܒܬܪܥܣܐ ܟܣܘܬܐ، ܐܝ ܡܥܢܐ ܕܘܟܐ، ܝܥܢܝ لازم ܢܦܩܝܬܘ ܡܐ ܡܘܨܠ ܢܝܢܘܐ، ܝܐ لازم ܕܘܒܝܬܘ ܓܙܐ، ܝܐ ܡܩܠܒܝܬܘ ܪܘܚܝܟܘ ܘܕܝܢܣܟܘ ܠܛܝܘܬܐ، ܝܐ ܡܩܛܠܝܬܘ. ܐܢܐ ܩܐ ܡܘܚܐ ܐܚܢܢ ܩܒܥܝܢܐ ܕܘܒܝܢܐ ܩܘܠܐ ܠܘ ܥܡܝܕܢ ܒܘ ܐܬܪܝܕܢ، ܗܪܟܐ ܒܘ ܣܘܝܕ ܘܩܒܥܝܢܐ ܐܘ politiker ܕܘ ܣܘܝܕ ܫܡܥܝ ܐܘ ܩܘܠܝܕܢ، ܕܒܥܝ ܡܥܘܢܝܠܢ ܒܘ ܐܬܪܝܕܢ. ܐܝܢܐ ܩܕ ܟܠܒܫܝܬܘ ܐܗܐ ܦܢܝܪܬܢܝ، ܟܒܥܝܬܘ ܡܫܕܪܝܬܘ ܡܠܬܐ، message، ܝܥܢܝ budskap ܠܕܘܟܬܐ، ܡܢ ܟܒܥܝܬܘ ܕܡܝܬܘ؟ ܝܐ ܠܡܢ ܟܒܥܝܬܘ ܕܡܝܬܘ؟ ܩܒܥܝܢܐ ܕܡܢܐ ܠܘ ܥܡܐ ܒܪܝܬܐ ܟܠܗ، ܡܥܘܢܝܠܢ ܒܘ ܐܬܪܝܕܢ، ܫܒܘܢܝ ܕܩܕܪܝܢܐ ܥܝܫܝܢܐ ܬܡܐ، ܩܒܥܝܢܐ ܡܥܘܢܝܠܢ ܩܣܠܢ ܢܝܢܘܐ ܣܠܬܢ، ܕܘܟܬܐ، ܐܬܪܐ ܪܘܚܝܢܐ، ܕܟܒܢ ܥܝܫܝܢܐ ܒܫܝܢܐ، so ܐܘ ܡܝܕܢܐ ܕܐܚܢܢ ܕܙܠܓܐ ܕܘ ܓܘܕܐ ܕܐܣܝܪܝܣܟܐ ܣܡܠܢ ܣܬܐ ܒܝ ܫܢܬܐ 2005، ܣܡܠܢ ܥܝܢܝ ܡܕܐ ܐܠܐ ܕܘ ܣܝܦܐ، ܐܚܢܢ ܡܝܕܝܢܐ ܟܠܝܬܐ ܠܘ ܥܡܝܕܢ، ܫܒܘܢܝ ܐܗܐ ܦܪܓܢܐ ܐܘ ܥܡܝܕܢ ܠܐ ܛܥܢ ܐܘ ܡܕܐ ܕܓܪܐ ܒܝܢܐ ܒܘ ܐܬܪܐ، لازم ܗܢܐ ܓܠܒܐ مهم ܝܐ ܕܘܬܐ ܠܒܠܝܢܐ ܘܡܥܘܢܝܢܐ ܚܕܕܐ ܒܪܝܬܐ ܟܠܗ. ܫܡܝ ܓܒܪܝܐܝܠ ܩܪܝܩܘܣ ܘܐܬܝܢܐ ܦܪܓܢܐ ܥܠ ܐܘ ܓܘܕܐ ܕܐܣܝܪܝܣܟܐ. ܐܝ ܦܢܝܪܐ ܕܐܥܠܘܟ ܘܕܐܢ ܦܪܓܢܐ ܟܠܗ ܐܕܝܘܡ ܓܫܩܝ ܟܐ ܐܥܠܝܗ ܚܕܐ ܦܢܝܪܐ ܝܐ، ܡܢ ܝܐ ܐܝ ܡܥܢܝܕܐ ܩܝܐ ܠܒܫܘܟ ܕܘܟܐ؟ ܐܝ ܡܥܢܝܕܢ ܘܒܘ ܐܬܪܝܕܢ ܕܒܝܬ ܢܗܪܝܢ، ܐܩܐ ܛܘܠܐ ܕܘ ܥܡܝܕܢ ܟܡܢܝܫܢܝ ܐܒܘܬ ܕܡܫܝܚܘܝܐ ܟܠܗ ܒܘ حرف ܕܘ N، ܝܥܢܝ ܕܡܫܝܚܘܝܐ. ܡܢ ܟܒܥܝܬܘ ܕܘܡܝܬܘ ܐܝܢܐ ܩܕ ܟܘܠܘܫܝܬܘ ܐܦ ܐܢܐ ܪܬܢܝ؟ ܟܒܥܝܢܐ ܡܘܕܥܝܢܐ ܐܘ ܥܠܡܐ ܕܘܣܘܝܕ ܡܢ ܟܘܝܐ ܒܘ ܥܡܝܕܢ ܒܘ ܐܬܪܐ ܕܒܝܬ ܢܗܪܝܢ. ܬܘܕܝ. ܬܘܕܝ ܐܠܝܟܘܢ.